ນາຍອະນຸທິນ ຊານວີຣະກູນ ນາຍົກລັດຖະມົນຕີ ແລະ ລັດຖະມົນຕີວ່າການກະຊວງມະຫາດໄທ ໃຫ້ການຕ້ອນຮັບນາຍ ມິນ ອອງ ໄລ ປະທານາທິບໍດີສາທາລະນະລັດແຫ່ງສະຫະພາບມຽນມາ ໃນໂອກາດເຢືອນປະເທດໄທຢ່າງເປັນທາງການ ໃນຖານະແຂກຂອງລັດຖະບານ ເມື່ອວັນທີ 6 ສິງຫາຄົມ 2569 ໂດຍນາຍົກລັດຖະມົນຕີ ແລະ ປະທານາທິບໍດີມຽນມາ ໄດ້ຮ່ວມຫາລືຂໍ້ລາຊະການກຸ່ມເລັກ ເພື່ອແລກປ່ຽນມຸມມອງໃນການສົ່ງເສີມຄວາມຮ່ວມມືລະຫວ່າງໄທກັບມຽນມາ ທັງໃນດ້ານການຈັດການບັນຫາຂ້າມແດນ, ຄວາມຮ່ວມມືດ້ານພະລັງງານ, ການອຳນວຍຄວາມສະດວກທາງການຄ້າ, ລວມເຖິງການສົ່ງເສີມສັນຕິພາບ ແລະ ສະຖຽນລະພາບຊາຍແດນ ກ່ອນເຂົ້າສູ່ການຫາລືຂໍ້ລາຊະການແບບເຕັມຄະນະ. ພາຍຫຼັງເສັດສິ້ນການຫາລືແລ້ວ, ນາຍົກລັດຖະມົນຕີ ແລະ ປະທານາທິບໍດີແຫ່ງມຽນມາ ໄດ້ຮ່ວມເປັນສັກຂີພະຍານໃນພິທີລົງນາມຄວາມຕົກລົງ ແລະ ແລກປ່ຽນບັນທຶກຄວາມເຂົ້າໃຈ ລະຫວ່າງໜ່ວຍງານຂອງໄທ ແລະ ມຽນມາ, ລວມເຖິງພິທີມອບຄວາມຊ່ວຍເຫຼືອ ນະ ຕຶກສັນຕິໄມຕີ ທຳນຽບລັດຖະບານ. ສຳລັບໃນຊ່ວງບ່າຍນັ້ນ, ນາຍົກລັດຖະມົນຕີຂອງໄທ ແລະ ປະທານາທິບໍດີມຽນມາ ໄດ້ເຂົ້າຮ່ວມ ແລະ ກ່າວສຸນທອນລະພົດໃນງານທີ່ຊື່ວ່າ Thailand Myanmar Business Forum 2026 ທີ່ສູນການປະຊຸມແຫ່ງຊາດສິລິກິດ ຊຶ່ງເປັນເວທີສຳຄັນໃນການສົ່ງເສີມຄວາມຮ່ວມມືດ້ານເສດຖະກິດ ແລະ ການລົງທຶນ, ລວມໄປເຖິງເສີມສ້າງເຄືອຂ່າຍຄວາມຮ່ວມມືລະຫວ່າງພາກເອກະຊົນຂອງທັງສອງປະເທດກັນດ້ວຍ. ແລ້ວໃນຊ່ວງຄ່ຳ, ນາຍົກລັດຖະມົນຕີກໍເປັນເຈົ້າພາບລ້ຽງອາຫານຄ່ຳຢ່າງເປັນທາງການ ເພື່ອເປັນກຽດແກ່ປະທານາທິບໍດີມຽນມາທີ່ທຳນຽບລັດຖະບານຄັບພີ່ນ້ອງ.